ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲରେ ଥିବେ ଆଉ ଆମେ ସବୁ ଏଠି ଭଲରେ ଅଛୁଁ। ଆଉ ଇହାଦେ ଆଜି ମୋର୍ କାଣା, କାଲ୍ ତ ଜାନଲେନ୍ ମୁଇଁ ମୋର୍ ବର୍ଥଡେ ସେଲିବ୍ରେଟ୍ କରଲୁନ୍, ମାନେ କିନା ହେଦିନ ନି ଥିଲା, ବାକି ସରପ୍ରାଇଜ୍ ଦେଇଥିଲେ। ଆଉ ଆଜି ମୋର୍ ବର୍ଥଡେ ଆଏ, ତ ଆଜି ତ ହେନ୍ତା କିଛି ସେଲିବ୍ରେଟ୍ କରବୁ କି ନି କେ ଜାଣେ। ଆଜି ଆମେ ବୁଲିବାକୁ ବାହାରିଛୁନ୍, ବୁଲିକେ ଯାଇ ବାହାରିଛୁନ୍। ଏଟା ନାନୀ ମାନଙ୍କର ତାଙ୍କର ଘର୍, ମାନେ କି କୃଷ୍ଣଙ୍କର ଭାଉଜଙ୍କର ତାଙ୍କର ଘର୍ ଯିବୁ, ତାଙ୍କର ସେ ଡାକିଛନ୍। ଆଉ ଏକୁସିଆ ବି ଅଛେ ଗୁଟେ, ଆଟେଣ୍ଡ କରିକିନା ପଲେଇ ଆଇମୁ। ହେଲେ ଚଲ, ଆପଣମାନକେ ମୁଇଁ ଦେଖାବି। ଆଉ ଏଟା ଆମେ ଏଖେନ୍ ମୁଇଁ ତ ରେଡ଼ି ହେଇକି ବାହାରି ଗଲି, ଆଉ ଏଟା ହଜବେଣ୍ଡ ବି ଏଟା ରେଡ଼ି ହେଇଗଲେ ନା, ମତେ ଦେଖୁଛନ୍ ଲେଟ୍ କରୁଛନ୍ କହିକି। ଆଉ ଚଲ, ଆଉ ସାଡ଼େ ସବୁ ଝିଆରୀ ମାନେ, ପୁତୁରା ମାନେ ସବୁ ମିଶିକି ଯିମୁ। ତାପରେ ଏଖେନ୍ ସବୁ ଯିବୁ, ମା ବାବା ଖାଲି ନି ଯାଅନ୍ତ, ଆଉ ଆମେ ସବୁ ଯିବୁ। ତାରପରେ କାଣା କହିବି ଯେ, ତାପରେ ଆମେ ଆମ ନଣନ୍ଦ ଘର୍ ବି ଯିମୁ, ତାଙ୍କେ ବି ନେଇକିରା ଯିମୁ। ଦୂର ଅଛେ, କମ୍ ସେ କମ୍ 80 କିଲୋମିଟର ହେଇଯିବା ନା ବେବି? ହଁ, 80 କିଲୋମିଟର ହେବା, ତ 2-2.5 ଘଣ୍ଟା ଲାଗିଯିବା ଆମର୍ ଯିବାର୍କେ, ଆଉ ଯାଏବାର୍କେ ଲେଟ୍ ହେଇଯିବା। ତ ସେଥିଲାଗି ମୁଇଁ ଆଜ୍ କାଣା କାଣା କରଲୁ, କାଣା କାଣା ଆପଣଙ୍କୁ ଦେଖାବି। ଆଉ ଏଟା ଆମେ ରେଡ଼ି ହେଇଗଲୁ। ଏଖେନ୍ ଇହାଦେ ଆମେ ଗାଡ଼ିରେ ବସଲୁ ସବୁ, ହଜବେଣ୍ଡ, ମୁଇଁ, ଆଉ ମୋ ଝିଆରୀ ବିନି, ଦେଖ ଟିକେ। ନାନୀ ଆଉ ଭାଇନା ଆଗାଡ଼େ ଅଛନ୍, ଦେଖ ଟିକେ। ନାନୀ ବାବୁ ଆଗାଡ଼େ ଅଛନ୍, ଭାଇନା ଅଛନ୍ ଦେ। ଏଖେନ୍ ତ ବାହାରଲୁନ୍। ଏଖେନ୍ ଆମର୍ ନଣନ୍ଦ ଘର୍ ଯିମୁ, ଆଉ ନଣନ୍ଦକେ ବି ଏସନ୍କି ନେମୁ, ଆଉ ସାଙ୍ଗରେ ମିଶିକିରା ସବୁ ଯିବୁ। ଆଉ ଏଖେନ୍ ରାସ୍ତା ଅଛେ 2-2.5 ଘଣ୍ଟା କମ୍ ସେ କମ୍ ଲାଗିଯିବା, ଆମେ କିନା 2.5 ଘଣ୍ଟା ତ ଲାଗିଯିବା, 2.5-3 ଘଣ୍ଟା ଭିତରେ ଆମେ ପହଞ୍ଚି ଯିମୁ। ଆଉ ସେନେ ଆମେ କାଣା କରମୁ ଯେ ଆପଣମାନକେ ଦେଖାବି। ଓକେ, ଚଲୋ। ଏବେ ଆମେ ନଣନ୍ଦ ଘରେ ପହଞ୍ଚିକିରା ଏଟା ବାହାରୁଛୁନ୍ ଆଉ ରେଡ଼ି ହେଇଛନ୍, ଏଟା ବାହାରୁଛନ୍ ସବୁ। ଦେଖେଇ ଦଉ, ଏଟା ନାନୀଙ୍କର ମାଉସୀ ଆଉ ଏଟା ଆମର ଝିଆରୀ। ଏଖେନ୍ ସବୁ ବସବୁ ଆଉ ଯିବୁ। ଆସୁଛନ୍, ତାଙ୍କର ବନ୍ଦ କରୁଛନ୍ ଘର୍। ହଉ, ଆମେ ଏଖେନ୍ ନଣନ୍ଦ ଘର୍ ଆସିଥିଲୁ, ଏଖେନ୍ ସବୁ ମିଶିକିରା ବାହାରିଛୁ। ତାପରେ ଏଖେନ୍ ଡାଇରେକ୍ଟ ଯେନେ ଯିବାର ଅଛି ନାନୀଙ୍କ ଘର୍, ସେନେ ଯିବୁ। ଆଉ ଆପଣମାନକେ ଦେଖାବି ନାନୀ ଘର୍। ହଉ। ହ୍ୟାଲୋ ଫ୍ରେଣ୍ଡସ୍, ଫାଇନାଲି ଆମର ଡେଷ୍ଟିନେସନ୍ ପହଞ୍ଚି ଗଲୁନ୍, ନାନୀଙ୍କର ଘର୍। ଏଟା ତାଙ୍କର ଘର୍ ବାହାରେ ଟେଣ୍ଟ ଲଗା ହେଇଛେ, ଆଉ ଏଟା ଆମେ ଷ୍ଟାର୍ଟ ହେଇଗଲା ଆମର ଏକୋଇଶିଆର। ଏନେ କାଣା କେନ୍ତା କରସନ୍ ଯେ ଆପଣମାନକେ ଦେଖଉଛେଁ। ନିଅ। ଇହାଦେ ଆମେ ଗିଫ୍ଟ ଦେଇକିରା ପଲେଇ ଆଇଲୁନ୍ ଖାଇକା ଯେ। ଏଟା ଆମେ କହୁଥିଲେ ଏକୁସିଆ କହିକିରା, ହଁ, ଏକୁସିଆ ଭି ଆଉ ବର୍ଷିକିଆ ମିଶିକି ଥିଲା, ଇଆଡ଼େ ହେନ୍ତା ହିଁ ହେସି। ତ ଏଟା ଆମେ ଖାଇକେ ଯେ ପଲେଇ ଆଇଲୁନ୍। ଆଉ ଖାନାରେ ହେଇଥିଲା ଭାତ୍, ଦାଇଲ୍, ତରକାରୀ, ଚିକେନ୍ ଆଉ ଏଟା ସାଲାଡ୍ ଆଉ ପନିର୍। ଆଉ ମୁଇଁ ଚିକେନ୍ ନି ଖାଇ, ତ ମୁଇଁ ପନିର୍ ଲାଗି, ପନିର୍ ନି ହେଇଥାଇ। ଫାଷ୍ଟରେ ଆମେ ନ ଖାଉଥିଲୁ, ତ ଏଟା ଅଧା ଅଧି ଖାଇଲା ପରେ ପନିର୍ ଆନିଦେଲେ। ଆଉ ଏଟା ଖାଇ ପିଇକିରା ଆମେ ବସିଲୁ, ବହୁତ ଘଣ୍ଟା କଥା ଲାଗଲୁ। ରାତିରେ ଆଉ ଥରେ 10 ବଜେ ଖାଇକିରା ଘର୍ ରିଟର୍ନ ହେଲୁ। ଆଉ ରିଟର୍ନ ହଉ ହଉ 1 ବାଜିଗଲା, ସେଥିଲାଗି ଭିଡ଼ିଓ କରି ନି ପାରଲି। ତ ଆପଣମାନକେ କେନ୍ତା ଲାଗଲା ଭିଡ଼ିଓ ଯେ ପ୍ଲିଜ୍ କମେଣ୍ଟ କରମେ ଆଉ ସେୟାର ଆଉ ସବସ୍କ୍ରାଇବ୍ ଜରୁର କରମେ। ବାଏ।